ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܕܡܢ ܒܬܪ ܥܐܕܐ ܕܝܠܕܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܒܚܕܝܐ ܝܘܢ ܐܕܝܘܡ ܡܢܕܪܫ ܩܕ ܓܗܐ ܗܠܐ ܟܣܠܘܟܘܢ ܝܘܢ ܐܕܝܘܡ ܓܘ ܕܐܗܐ ܡܕܝܢܬܐ ܡܪܥܝܬܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ ܕܝܘܬܘܒܘܪܝ، ܩܕ ܫܘܪܟ ܠܢ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܠܡܣܘܩܐ ܫܘܒܚܐ ܘܐܝܩܪܐ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܚܕܝܐ ܝܘܚ ܐܕܝܘܡ ܙܐ ܩܕ ܥܡܢ ܝܠܗ ܫܡܫܐ ܝܘܚܢܢ ܕܝܠܗ ܐܬܝܐ ܡܢ ܐܬܪܐ، ܡܢ عراق، ܐܝܢܝ ܕܝܠܗ ܒܩܪܝܐ ܓܘ ܪܘܡܐ. ܡܪܝܐ ܗܘܐ ܗܝܪܢܐ. ܐܕܝܘܡ ܐܘܢܓܠܝܘܢ ܝܢ ܡܫܚܕܬܐ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ. ܐܝܡܢ ܕܩܪܚ ܓܘ ܐܪܒܥܐ ܐܘܢܓܠܝܘܢ̈ܐ، الأناجيل الأربعة، ܒܬ ܚܙܚ ܒܘܫ ܙܘܕܐ ܩܕ ܡܬܝ ܘܠܘܩܐ ܒܟܬܒܐ ܝܢܐ ܒܣ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܐܝܡܢ ܕܐܬܚ ܠܡܪܩܘܣ، ܠܐ ܚܙܚ ܩܕ ܒܟܬܒܐ ܝܠܗ ܒܣ ܕܡܘܠܕܐ. ܡܪܩܘܣ ܫܪܘܝܐ ܝܠܗ ܚܪܝܫܐ ܐܘܢܓܠܝܘܢ ܕܝܗ ܒܡܥܡܘܕܝܬܐ ܕܡܪܢ. ܘܐܝܡܢ ܒܐܬܝܐ ܝܘܚ ܠܝܘܚܢܢ، ܗܘ ܬܠܡܝܕܐ ܙܥܘܪܐ، ܒܬ ܚܙܚ ܩܕ ܝܘܚܢܢ ܗܡܙܘܡܐ ܝܠܗ ܒܣ ܕܠܗܘܬܐ ܕܡܫܝܚܐ، ܒܣ ܕأزلية ܕܡܪܢ ܝܫܘܥ ܡܫܝܚܐ، ܕܝܠܗ ܐܝܟ ܕܐܡܝܪܝ ܩܐ ܕܝܘܟܘܢ ܓܘ ܝܘܡܐ ܕܥܐܕܐ، ܫܪܘܝܐ ܝܠܗ ܩܕ ܒܫܪܝܬܐ ܒܪܫܝܬ ܐܝܬ ܗܘܐ ܡܠܬܐ، ܝܥܢܝ ܒܘܬ ܐܠܗܘܬܐ ܕܡܫܝܚܐ ܗܡܙܘܡܐ ܝܠܗ. ܒܘܬ ܕܐܗܐ ܐܕܝܘܡ ܡܬܝ ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ ܓܘ ܦܣܘܩܐ ܝܢ ܩܦܠܐܘܢ ܝܢ إصحاح ܕ2، ܩܕ ܡܠܘܦܐ ܝܠܗ ܩܐ ܕܝܢ ܡܬܝ ܡܢ ܕܐܗܐ ܐܘܢܓܠܝܘܢ ܩܕ ܐܠܗܐ ܫܘܒܚܐ ܠܫܡܗ ܟܐ ܦܠܚ ܓܘ ܕܫܓܘܫܝܐ ܕܗܘܝ ܓܘ ܥܠܡܐ، ܗܪ ܒܕܗܝ ܥܕܢܐ ܙܐ ܓܘ ܕܙܕܘܥܬܐ ܝܢ خوف ܝܢ fairness ܕܐܢܫܐ ܕܟܐ ܗܘܝ ܠܗ. ܓܘ ܕܐܗܐ ܦܣܘܩܐ ܕܝܘܡ ܒܚܙܝܐ ܝܘܚ ܩܕ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܚܕܟܡܐ ܐܢܫ̈ܐ ܕܠܐ ܝܗܘܘ ܝܗܘܕܝ̈ܐ، ܕܒܩܪܝܐ ܝܘܚ ܡܓܘܫ̈ܐ، Magi's، ܒܩܪܝܐ ܝܘܚ المجوس. ܐܢܝ ܒܐܡܪܐ ܝܢܐ ܒܐܬܝܐ ܝܢܐ ܡܢ ܡܕܢܚܐ ܠܐܘܪܫܠܡ. ܒܐܬܝܐ ܝܢܐ ܡܢ ܡܕܢܚܐ، ممكن ܡܢ فارس، ܡܢ إيران، ܒܐܬܝܐ ܝܢܐ ܩܕ ܐܬܝ ܠܒܝܬ ܠܚܡ ܒܚܕܢܒܝܘܬܐ. ܘܒܝܕܥܝܐ ܝܬܘܢ ܩܕܡܬܐ ܓܘܓܬܐ ܠܐ ܝܗܘܐ ܐܝܟ ܕܐܕܝܘܡ ܒܬܝܒܐ ܝܘܚ ܓܘ ܛܝܪܐ ܘܒܐܟܠܚ ܘܒܫܬܝܐ ܝܘܚ ܘܒܕܡܟܐ ܝܘܚ ܘܦܝܠܡ̈ܐ ܩܡ ܥܝܢܢ ܝܢܐ ܒܚܙܝܐ ܝܘܚ ܓܘ ܛܝܪܐ. ܗܝܓܗ ܠܝܬ ܗܘܐ. ܗܝܓܗ ܟܠܗ ܝܗܘܐ ܡܚܝܬܐ ܒܐܩܠܐ ܘܪܫ ܟܘܕܢ̈ܐ. ܬܚܡܢܘܢ ܟܡܐ ܥܕܢܬܐ ܫܩܝܠܬܐ ܝܠܗ ܗܠ ܐܝܡܢ ܕܝܢܐ ܐܢܝ ܐܢܫ̈ܐ ܡܛܝܐ ܠܐܘܪܫܠܡ. ܐܡܐ ܩܐ ܐܡܐ ܓܪܓ ܐܬܝ ممكن ܡܢ ܓܒܢ̈ܐ ܕܐܘܪܕܢ ܘܥܒܪܝ ܢܝܚܐ ܢܝܚܐ ܠܓܕ ܡܛܝ ܠܐܘܪܫܠܡ. ܡܠܦܢ̈ܐ ܕܥܕܬܐ ܕܡܕܢܚܐ ܐܝܟ ܩܫܐ ܕܐܝܬ ܗܘܐ ܠܢ، ܟܐ ܩܪܚ ܠܗ ܡܠܦܢܐ ܪܒܐ ܕܝܠܗ ܡܪܝ ܢܪܣܝ ܟܢܪܐ ܕܪܘܚܐ، ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܩܕ ܐܢܝ ܝܗܘܘ ܐܬܘܪ̈ܝܐ ܩܕ ܐܬܐ ܠܗܘܢ ܡܢ ܡܕܢܚܐ، ܐܬܐ ܠܗܘܢ ܠܐܘܪܫܠܡ، ܩܕ ܣܓܕܝ ܗܘܘ ܩܐ ܕܐܗܐ طفل، ܕܐܗܐ ܝܠܐ ܕܒܪܝܐ ܝܗܘܐ ܓܘ ܐܘܪܫܠܡ. ܘܐܢܝ ܡܓܘܫ̈ܐ ܐܝܡܢ ܕܒܐܬܝܐ ܝܢܐ ܠܝܬ ܠܗܘܢ ܝܕܥܬܐ، ܠܝܬ ܠܗܘܢ تفاصيل. ܐܕܝܘܡ ܟܠܢ ܐܝܡܢ ܕܝܬܒܚ ܓܘ ܪܕܝܬ̈ܐ ܕܝܢ، ܓܘ سيارات ܕܝܢ، ܓܘ ܐܘܬܘܡܘܒܝܠܢ، ܐܝܡܢ ܚܕܐ ܡܚܘܝܢܘܬܐ ܝܢ ܚܕ address ܠܐ ܝܘܚ ܒܝܕܥܝܗ، automatically ܡܘܕܝ ܥܒܕܚ؟ ܟܐ ܡܬܚ GPS، navigation، ܐܝܟ ܕܐܡܪܝܬܘܢ navigation، ܟܐ ܡܬܚ ܠܗ ܗܘ ܠܒܠ ܠܢ ܠܕܗܝ ܕܘܟܐ ܕܒܥܝܚ، ܐܝܟܐ ܕܒܥܝܚ ܐܙܠܚ ܒܬ ܡܡܛܝ ܠܢ. ܐܝܢܐ navigation ܕܐܢܝ ܬܠܬܐ ܓܢܬ̈ܐ ܕܐܬܐ ܠܗܘܢ ܡܢ ܡܕܢܚܐ ܠܐܘܪܫܠܡ، ܠܐ ܝܗܘܐ ܡܘܬܒܐ ܚܕ navigation ܕܐܕܝܘܡ ܕܝܠܗ ܐܣܝܪܐ ܒsatellite، ܐܠܐ ܕܘܙܘܬܐ ܐܣܝܪܐ ܝܗܘܐ ܒsatellite، ܐܝܢܐ ܒܚܕ satellite ܪܘܚܢܝܐ. ܐܘܦ ܐܢܝ مجوس ܐܣܝܪ̈ܐ ܝܗܘܘ ܒܚܕ navigation ܡܥܓܒܢܐ. ܐܝܢܐ ܠܐ ܬܘܪܨܐ ܒܐܝܕܐ ܕܒܪܢܫܐ، ܐܠܐ ܝܗܘܐ ܚܕ ܢܝܫܢܩܐ ܡܢ ܐܠܗܐ ܕܝܗܒ ܠܗ ܩܐ ܕܝܗ. ܒܬ ܚܙܝܬܘܢ ܚܕ ܟܘܟܒܐ، ܒܬ ܐܙܠܝܬܘܢ ܒܬܪܗ ܒܬܪܗ. So ܐܢܝ ܬܠܬܐ ܓܢܬ̈ܐ ܒܓܘܓܐ ܝܗܘܘ، ܠܝܬ ܗܘܐ ܠܗܘܢ ܝܕܥܬܐ. ܐܠܐ ܒܚܙܝܐ ܝܢܐ، ܟܠ ܐܝܟܐ ܕܒܚܙܝܐ ܝܢܐ ܐܗܐ ܟܘܟܒܐ ܒܓܘܓܐ ܝܠܗ، ܒܬܪܗ ܒܬܪܗ ܝܢܐ ܒܪܚܫܐ. ܣܒܒ ܒܝܕܥܝܐ ܝܢܐ ܐܗܐ ܟܘܟܒܐ ܒܬ ܡܡܛܐ ܠܗܘܢ ܠܚܕ طفل. ܗܘ طفل ܝܠܗ ܐܠܗܐ ܒܓܢܗ، ܕܝܠܗ ܓܘܫܡܢܘܬܐ ܫܩܝܠܐ، تجسد ܥܒܝܕܐ. ܘܐܗܐ ܟܘܟܒܐ، ܒܐܡܪܐ ܝܢܐ ܡܠܦܢ̈ܐ ܕܝܢ، ܐܒܗ̈ܬܐ ܕܝܢ، ܝܗܘܐ ܚܕ ܟܘܟܒܐ ܪܒܐ ܦܪܝܫܐ ܡܢ ܟܠܗ ܟܘܟܒ̈ܐ. ܣܒܒ ܒܝܕܥܝܐ ܝܬܘܢ ܡܘܚܒ̈ܝ، ܐܝܡܢ ܟܘܟܒ̈ܐ ܦܠܝܛܐ، ܐܦܢ ܠܐܟܐ ܓܘ ܝܘܪܘܦ ܪܒܐ ܙܚܡܬ ܚܙܚ ܠܗܘܢ ܟܘܟܒ̈ܐ ܕܝܠܗ ܗܡܫܐ ܥܝܒ̈ܐ. ܐܝܢܐ ܓܘ ܐܬܪ̈ܘܬܐ ܕܝܢ ܚܙܚ ܗܘܐ ܠܗܘܢ ܗܡܫܐ ܟܘܟܒ̈ܐ، ܐܝܢܐ ܐܝܡܢ ܕܙܪܩ ܝܘܡܐ، ܐܝܡܢ ܕܫܡܫܐ ܟܐ ܦܠܛܐ، ܡܘ ܝܥܒܕ؟ ܟܘܟܒܐ ܟܐ ܬܠܩ. ܐܝܢܐ ܐܗܐ ܟܘܟܒܐ ܠܐ ܬܠܩ ܗܘܐ. ܐܘܦ ܓܘ ܝܘܡܐ ܝܗܘܐ ܒܗܪܘܢܐ. ܣܒܒ ܝܗܘܐ ܦܪܝܫܬܐ، ܡܪܕܝܬܐ ܕܝܗ، ܝܢ ܓܘܓܬܐ ܕܝܗ ܙܐ ܝܗܘܐ ܦܪܝܫܬܐ. So ܒܚܙܝܐ ܝܘܚ ܓܘ ܡܠܦܢ̈ܐ ܕܝܢ، ܐܝܟ ܡܠܦܢܐ ܕܐܝܬܠܢ ܐܦܪܗܛ، ܕܝܠܗ ܚܕ علامة، ܦܝܠܣܘܦܐ ܓܘ ܥܕܬܐ ܕܡܕܢܚܐ، ܟܠܗ ܕܘܢܝܐ ܟܐ ܝܕܥܐ ܠܗ. ܐܦܪܗܛ ܐܝܡܢ ܒܟܬܒܐ ܝܠܗ ܒܘܬ ܕܐܗܐ ܟܘܟܒܐ، ܒܐܡܪܐ ܝܠܗ ܩܕ ܐܠܗܐ، ܫܘܒܚܐ ܠܫܡܗ، ܡܢ ܟܠ ܚܕܐ ܡܠܬ ܗܘܡܙܡ ܠܗ ܒܠܫܢܐ ܕܓܢܗ. ܡܢ ܟܠ ܚܕܐ ܡܠܬ ܗܘܡܙܡ ܠܗ ܒܠܫܢܐ ܕܓܢܗ. ܩܐ ܝܗܘܕܝ̈ܐ ܝܗܒ ܠܗ ܢܒܝܘܬܐ، نبوة، prophecy. ܐܝܢܐ ܩܐ ܛܝܦ̈ܐ ܒܐܡܪܐ ܡܘܚܙܐ ܠܗ نجمة، ܡܘܚܙܐ ܠܗ ܚܕ ܟܘܟܒܐ. ܩܕ ܡܘܕܝ ܒܐܡܪܐ؟ ܕܛܝܦ̈ܐ ܘܝܗܘܕܝ̈ܐ ܠܐ ܩܛܥ ܠܗܘܢ ܐܠܗܐ ܡܢ ܕܗܘ ܣܒܪܐ ܕمخلص ܒܬ ܐܬܐ. ܚܙܝܡܘܢ حكمة ܒܣܝܡܬܐ. ܛܝܦ̈ܐ، Gentiles، غير اليهود، ܐܘܦ ܝܗܘܕܝ̈ܐ، ܩܡ ܡܚܙܐ ܠܗܘܢ ܢܝܫܢܩܐ ܕܟܘܟܒܐ، ܩܐ ܕܐܢܝ ܝܗܒ ܠܗ نبوات، ܐܝܢܐ ܠܐ ܗܘܡܢ ܠܗܘܢ ܒܡܫܝܚܐ. ܩܐ ܕܐܢܝ ܬܠܬܐ ܦܪ̈ܨܘܦܐ ܝܗܒ ܠܗ ܟܘܟܒܐ، ܐܝܢܐ ܩܡ ܡܡܛܐ ܠܗܘܢ ܠمخلص، ܩܐ ܬܪܘܝܗܝ ܡܘܡܛܐ ܠܗ ܠمخلص. ܘܐܗܐ ܟܘܟܒܐ ܝܗܘܐ ܒܕܘܙܘܬܐ ܚܕ ܪܡܙܐ، ܝܗܘܐ ܚܕ symbol، ܝܗܘܐ ܚܕ رمز ܩܐ ܡܫܝܚܐ ܒܓܢܗ. ܓܘ ܚܕܟܡܐ ܡܢ ܡܠܦܢܘܝܬ̈ܐ ܕܥܕܬܐ ܕܡܕܢܚܐ ܒܐܡܪܐ ܝܠܗ ܩܕ ܐܗܐ ܝܗܘܐ ܚܕ ܢܝܫܢܩܐ، ܐܗܐ ܟܘܟܒܐ، ܟܘܟܒܐ، ܝܗܘܐ ܚܕ ܢܝܫܢܩܐ ܕܢܘܪܐ ܕܠܐ ܟܡܐ، ܐܝܟ ܕܗܘ ܟܘܟܒܐ ܕܝܗܘܐ ܒܐܡܪܐ ܒܠܝܠܐ ܘܒܝܘܡܐ ܒܙܪܩܐ ܝܗܘܐ. ܘܢܘܪܐ ܝܠܗ، ܚܕ ܒܗܪܐ ܝܠܗ ܡܥܢܝܐ ܕܗܝܟ ܥܕܢܐ ܠܐ ܦܐܫ ܕܒܝܩܐ ܒܥܝܒܐ. ܗܪ ܕܗܝ ܥܕܢܐ ܙܐ ܝܠܗ ܗܘ ܒܗܪܐ ܕܟܐ ܡܚܕܐ ܠܒܘ̈ܬܐ. ܩܐ ܒܘܬ ܕܐܗܐ ܒܐܡܪܐ ܝܢܐ ܒܒܘ̈ܬܐ ܕܝܢ، آباء الكنيسة، ܐܝܢܝ ܕܐܝܬܠܢ ܫܘܗܪܐ ܘܪܡܘܬܐ ܒܝܗܝ. ܐܢܝ ܐܒܗ̈ܬܐ ܕܥܕܬܐ ܡܢ ܒܬܪ ܡܫܝܚܐ، ܐܒܗ̈ܬܐ ܕܥܕܬܐ ܕܡܕܢܚܐ ܝܢܐ ܓܢܒܪ̈ܐ ܗܘܝܐ. ܘܒܣܒܪܐ ܝܘܢ ܩܕ ܟܠ ܚܕ ܡܢܢ ܒܬ ܕܒܩ ܒܕܐܢܝ ܐܒܗ̈ܬܐ ܕܥܕܬܐ. ܒܐܡܪܐ ܐܗܐ ܟܘܟܒܐ ܡܘܝܐ ܠܗ ܩܐ ܕܐܢܝ ܡܓܘܫ̈ܐ ܗܠ ܒܗܪܐ ܫܪܝܪܐ، ܠܕܗܘ ܒܗܪܐ ܫܪܝܪܐ، النور الحقيقي. ܒܐܡܪܐ ܝܠܗ، ܘܚܪܬܐ ܗܘ ܟܘܟܒܐ ܬܠܩ ܠܗ. ܩܡܘܕܝ؟ ܩܡܘ ܬܠܩ ܠܗ ܗܘ ܟܘܟܒܐ؟ ܣܒܒ ܗܘ ܒܗܪܐ ܫܪܝܪܐ ܕܝܠܗ ܝܫܘܥ ܡܫܝܚܐ ܦܝܫ ܠܗ ܚܙܝܐ. ܐܡܝܪܗ ܝܘܚܢܢ ܡܥܡܕܢܐ ܓܘ ܟܪܘܙܘܬܗ ܐܝܡܢ ܡܟܪܘܙܐ ܝܗܘܐ، ܒܐܡܪܐ ܝܠܗ ܩܐ ܕܝܗ، ܩܐ ܡܫܝܚܐ، واجب ܝܠܗ ܠܓܪܘܘܣܐ ܘܩܐ ܕܝܝ ܠܒܨܪܐ، ܐܢܐ ܓܪܓ ܨܠܢ. ܕܐܟܝ ܕܫܡܫܐ ܐܝܡܢ ܕܦܠܛܐ ܟܠܗ ܟܘܟܒ̈ܐ ܟܐ ܬܠܩܝ، ܗܕܟܐ ܐܝܡܢ ܕܡܫܝܚܐ ܐܬܐ ܠܗ ܠܥܠܡܐ ܕܝܠܗ ܒܗܪܐ ܕܥܠܡܐ، أنا هو نور العالم، ܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ، I am the light of the world. ܐܝܡܢ ܕܡܫܝܚܐ ܩܡ ܐܡܪ ܐܝܐ ܗܡܙܡܬܐ، ܒܫܪܝܪܘܬܐ ܝܗܘܐ ܒܗܪܐ ܕܥܠܡܐ. ܒܗܪܐ ܕܥܠܡܐ ܐܬܐ ܠܗ، ܒܗܪܐ ܠܥܠܡܐ ܐܬܐ ܠܗ، ܐܝܢܐ ܒܐܡܪܐ ܝܠܗ ܡܪܢ ܒܢܝ̈ܢܫܐ ܡܘܚܒ ܠܗܘܢ ܒܘܫ ܙܘܕܐ ܠܚܫܟܐ ܡܢ ܒܗܪܐ. ܩܡܘ؟ ܣܒܒ ܦܘܠܚܢܝܗܝ ܝܢܐ ܒܝܫ̈ܐ. ܣܒܒ ܗܘ ܕܦܘܠܚܢܗ ܝܢܐ ܒܝܫ̈ܐ ܒܐܡܪܐ ܠܐ ܐܬܐ ܠܟܣ ܒܗܪܐ. ܩܡܘ؟ ܩܕ ܠܐ ܦܝܫܝ ܚܙܝܐ ܦܘܠܚܢܐ ܕܝܗ. ܐܝܢܐ ܗܘ ܐܢܫܐ ܕܡܚܒ ܠܗ ܠܡܫܝܚܐ ܟܐ ܐܬܐ ܠܒܗܪܐ، ܩܕ ܦܝܫܝ ܚܙܝܐ ܦܘܠܚܢܗ ܫܪܝܪ̈ܐ. ܒܐܡܪܐ ܝܠܗ ܚܕܐ ܩܨܬ، ܚܕ ܝܠܐ، ܚܕ ܒܒܐ ܫܩܠ ܠܗ ܚܕ ܒܪܘܢܗ ܙܥܘܪܐ ܘܩܡ ܠܒܠ ܠܗ ܠܐܘܪܚܐ، ܐܡܝܪܗ ܩܕ ܐܙܠܚ ܓܘ ܚܕ ܐܘܪܚܐ ܕܝܠܗ ܚܕܟܐ ܚܫܟܢܐ. ܘܐܗܐ ܝܠܐ ܙܥܘܪܐ ܒܚܙܝܐ ܝܗܘܐ ܚܕ ܟܘܟܒܐ، ܚܕܐ ܟܘܟܒܐ ܕܡܓܘܫ̈ܐ ܩܡ ܚܙܐ ܠܗ، ܒܚܙܝܐ ܝܗܘܐ ܓܘ ܐܘܪܚܐ. ܒܐܡܪܐ ܝܠܗ ܩܐ ܒܒܗ، ܕܘܟ ܒܚܙܝܐ ܟܘܟܒܐ ܘܚܕܟܡܐ ܓܗ̈ܐ ܕܘܠܗ ܒܬܠܩܐ ܟܘܟܒܐ. ܠܐܝܟܐ ܒܬ ܐܙܠܚ ܘܐܝܟܐ ܒܬ ܡܛܚ؟ ܒܪܘܢܗ، ܒܒܐ ܒܐܡܪܐ ܝܠܗ ܩܐ ܕܝܗ: ܒܪܘܢܝ، ܠܐ ܬܚܡܢ ܐܘܪܚܐ ܟܡܐ ܪܚܩܐ ܝܠܗ، ܐܠܐ ܐܢܬ ܬܚܡܢ ܩܕ ܡܛܬ ܠܒܗܪܐ. ܒܚܫܐ ܝܢܐ ܒܐܡܪܐ ܒܐܘܪܚܐ ܗܠ ܒܚܙܝܐ ܝܢܐ ܚܕ ܕܘܟܐ ܗܝ ܟܘܟܒܐ ܐܚܪܢܐ ܒܟܠܝܐ ܝܠܗ. ܘܡܢ ܢܓܣܬܢ ܐܘܦ ܐܢܝ ܥܝܒܐ ܕܝܗܘܐ ܬܡܐ، ܐܘܦ ܐܢܝ ܒܐܡܪܐ ܒܬܠܩܐ ܝܢܐ. ܗܝܓܗ ܒܐܡܪܐ ܗܘ ܝܠܐ ܙܥܘܪܐ ܦܘܪܡܝ ܠܗ ܕܒܒܗ ܠܐ ܝܗܘܐ ܗܡܙܘܡܐ ܒܣ ܕܗܘ ܟܘܟܒܐ، ܐܠܐ ܗܡܙܘܡܐ ܝܗܘܐ ܒܣ ܕܗܘ ܒܗܪܐ ܫܪܝܪܐ. ܚܕ ܛܘܦܣܐ ܒܝܗܒܐ ܝܠܗ، ܚܕ ܪܡܙܐ ܒܝܗܒܐ ܝܠܗ. So ܐܚܢܢ ܐܕܝܘܡ ܒܩܪܚ ܠܗ ܓܢܢ، ܠܐܝܟܐ ܒܚܫܐ ܝܘܚ؟ ܐܢ ܐܬܚ ܐܕܝܘܡ ܚܕ ܚܕ ܡܢܢ ܒܩܪܚ ܠܗ ܓܢܢ، ܠܐܝܟܐ ܒܚܫܐ ܝܘܚ؟ ܡܘܫܟܚܐ ܝܘܚ ܗܘ ܟܘܟܒܐ، ܗܘ ܟܘܟܒܐ ܕܠܒܠ ܠܢ ܠܝܫܘܥ ܡܫܝܚܐ، ܝܢ ܠܐ ܝܘܚ ܡܘܫܟܚܗ؟ ܐܕܝܘܡ ܐܚܢܢ ܡܘܚܒ̈ܝ، ܟܪܣܛܝܢܘܬܐ ܠܐ ܝܠܗ ܣܢܝܩܬܐ ܐܚܪܢܐ ܠܟܘܟܒܐ. ܗܝܟ ܥܕܢܐ ܠܐ ܝܠܗ ܣܢܝܩܬܐ ܠܟܘܟܒܐ. ܐܠܐ ܣܢܝܩܬܐ ܝܠܗ الكتاب المقدس. ܣܢܝܩܬܐ ܝܠܗ ܠܐܘܢܓܠܝܘܢ. ܣܢܝܩܬܐ ܝܠܗ لكلمة الله. ܣܢܝܩܬܐ ܝܠܗ ܠܡܠܬܐ ܕܐܠܗܐ، ܠܗܡܙܡܢ ܕܐܠܗܐ. ܐܝܢܝ ܕܗܝ ܘܒܢܘܫܗ ܗܡܙܡܢ ܕܐܠܗܐ ܡܨܝܐ ܕܡܡܛܝܐ ܠܢ ܠܦܪܘܩܐ ܕܥܠܡܐ. ܕܐܡܝܪܗ ܩܐ ܕܝܢ: ܣܚܨܝܡܘܢ ܟܬܒ̈ܐ، فتشوا، ܠܐ ܝܠܗ؟ ܣܚܨܝܡܘܢ ܟܬܒ̈ܐ ܕܒܝܗ ܒܚܫܒܐ ܝܬܘܢ ܐܝܬܠܘܟܘܢ ܚܝ̈ܐ ܕܠܥܠܡ. ܐܝܡܢ ܐܬܐ ܠܗ ܚܕ ܐܢܫܐ ܡܢ ܕܐܢܝ ܕܝܗܘܐ ܝܕܥܝ ܗܘܐ ܠܗ شريعة ܪܒܐ ܨܦܝܝ، ܐܡܝܪܗ ܩܐ ܡܪܢ: ܡܘܕܝ ܥܒܕܢ ܩܕ ܚܝܢ؟ ܡܘܕܝ ܥܒܕܢ ܩܕ ܚܝܢ؟ ܡܫܝܚܐ ܠܐ ܐܡܝܪܗ ܩܐ ܕܝܗ ܓܫܩ ܚܙܝ ܩܐ ܛܘܦܣܐ الحضارة السومرية ܡܘܕܝ ܝܠܗ ܡܠܘܦܘܟ، ܝܢ الحضارة البابلية، ܝܢ الرومانية، ܝܢ يونانية. ܠܐ، ܠܐ. ܐܡܝܪܗ ܓܘ ܕܗܝ ܕܘܟܐ ܕܒܩܪܝܐ ܝܘܬ، ܡܘܕܝ ܦܝܫܐ ܝܠܗ ܟܬܝܒܐ؟ ܓܘܘܒ ܠܗ ܗܘ ܐܢܫܐ، ܐܡܝܪܗ: ܕܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ ܘܡܢ ܟܠܗ ܓܢܘܟ ܘܡܢ ܟܠܗ ܚܝܠܘܟ ܘܠܫܒܒܘܟ ܐܝܟ ܓܢܘܟ. ܡܫܝܚܐ ܐܡܝܪܗ: ܐܗܐ ܥܒܘܕ ܒܬ ܚܝܬ. ܡܫܝܚܐ ܩܐ ܕܝܢ ܐܕܝܘܡ ܙܐ ܒܐܡܪܐ ܝܠܗ ܩܕ ܒܥܝܬܘܢ ܚܝܝܬܘܢ، ܒܥܝܬܘܢ ܕܗܘܝ ܠܘܟܘܢ حياة أبدية، ܒܥܝܬܘܢ ܡܛܝܬܘܢ eternal life، الحياة، ܠܚܝ̈ܐ ܐܒܕܝܢܝ̈ܐ، ܕܐܝܟܐ ܕܝܠܗ ܡܫܝܚܐ ܝܬܝܒܐ ܥܠ ܬܪܘܢܘܣ ܕܝܗ، ܥܠ عرش ܕܝܗ، ܥܠ throne ܕܝܗ، ܘܟܠܗ ܩܕܝܫ̈ܐ ܥܡܗ. ܒܥܝܚ ܡܛܚ ܬܡܐ، ܠܝܬ ܠܢ ܚܕܐ ܐܘܪܚܐ ܐܚܪܬܐ ܡܘܚܒ̈ܝ، ܕܡܫܝܚܐ ܐܡܝܪܐ ܝܠܗ: أنا هو الطريق والحق والحياة. ܠܝܬ ܠܢ ܚܕ ܐܢܫܐ ܐܚܪܢܐ ܕܡܨܐ ܡܡܛܝ ܠܢ ܬܡܐ. ܠܐ ܡܪܬܝ ܡܪܝܡ ܨܠܘܬܗ ܡܛܝ ܠܢ، ܘܠܐ ܟܠܗ ܩܕܝܫ̈ܐ ܡܨܝ ܡܡܛܝ ܠܢ ܬܡܐ. ܣܒܒ ܐܘܦ ܐܢܝ ܣܢܝܩܐ ܝܢܐ ܠخلاص. ܐܚܟܝ ܚܕ ܝܠܗ ܕܡܡܛܝ ܠܢ، ܚܕ ܕܝܠܗ ܝܫܘܥ ܡܫܝܚܐ. ܘܩܕ ܡܛܚ ܬܡܐ ܝܠܗ ܓܪܓ ܓܫܩܚ ܓܘ ܟܬܒܐ ܕܝܗ، ܓܪܓ ܚܙܚ ܡܘ ܝܠܗ ܡܠܘܦܢ ܟܬܒܐ ܩܕܝܫܐ. ܘܓܘ ܕܐܗܐ ܩܕ ܚܬܡܢ ܗܡܙܡܬܝ، ܐܕܝܘܡ ܒܚܙܝܐ ܝܘܚ ܐܢܝ مجوس ܕܐܟܝ ܒܚܕܘܬܐ ܐܝܟ ܕܐܡܝܪܝ ܐܬܐ ܠܗܘܢ، ܡܛܝ ܠܗܘܢ ܟܣ ܡܫܝܚܐ ܘܩܡ ܚܙܝ ܠܗ ܘܡܘܩܪܒ ܠܗܘܢ ܒܐܡܪܐ ܩܐ ܕܝܗ، ܦܬܚ ܠܗܘܢ ܦܫܟܫ̈ܐ، ܡܘܝܐ ܠܗܘܢ ܡܢ ܦܪܣ، ܡܢ عراق ܘܡܢ إيران ܡܘܝܐ ܝܗܘܐ ܒܐܡܪܐ ܕܗܒܐ ܘܡܘܪܐ ܘܠܒܘܢܬܐ. ܡܘܩܪܒܐ ܠܗܘܢ ܩܐ ܡܫܝܚܐ، ܠܐ ܒܥܝܢ ܥܒܪܢ ܓܘ تفاصيل ܕܦܘܫܩܐ ܕܝܗ، ܣܒܒ ܠܐ ܝܠܗ ܥܕܢܐ ܕܝܗ ܗܕܝܐ. ܩܡܘܕܝ ܕܗܒܐ ܘܩܡܘܕܝ ܒܣܡܐ ܘܩܡܘܕܝ ܡܘܪܐ، ܐܝܢܝ ܕܝܠܗ مادة ܕܥܒܕܝ ܡܝ̈ܬܐ، ܚܢܛܝ ܗܘܘ ܠܗܘܢ ܒܝܗ، mummify ܥܒܕܝ ܗܘܘ ܠܗܘܢ. ܘܗܠܒܬ ܐܚܟܝ ܩܕ ܚܕܟܡܐ ܒܠܟܐ ܒܬ ܦܠܛܢ ܡܢ موضوع، ܐܝܠܢܐ ܬܚܪܢ ܐܝܡܢ ܕܐܝܪܢ ܚܫ ܠܝ ܡܢ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܫܢܬܐ 2010. ܐܝܬܠܢ ܚܕ ܐܚܢܢ ܥܘܡܪܐ ܕܡܪܝ ܣܪܓܝܣ، ܪܒܐ ܥܘܡܪܐ ܥܬܝܩܐ ܝܠܗ، ܒܠܟܐ ܓܘ ܫܢܬܐ 300 ܘܙܘܕܐ ܦܝܫܐ ܝܠܗ ܒܢܝܐ، 300 ܘܠܥܠ. ܡܢܚܐ ܕܦܛܪܝܪܟܐ ܐܡܝܪܗ ܐܝܬܢ ܣܦܝܢܘܬܐ، ܐܝܬܢ ܚܕ تقليد ܝܡܪܝ، ܓܘ ܚܕ ܡܢ ܓܘܕܢ̈ܐ ܕܝܘܚ ܗܘܐ ܟܠܝܐ ܓܘ ܥܘܡܪܐ، ܐܡܝܪܗ ܓܘ ܚܕ ܡܢ ܕܐܢܝ ܓܘܕܢ̈ܐ ܦܝܫܐ ܝܠܗ ܡܘܬܒܐ ܚܕ ܡܢ ܕܐܢܝ مجوس. ܦܝܫܐ ܝܠܗ ܡܘܬܒܐ ܓܘ ܕܐܘܐ ܓܘܕܐ ܕܥܘܡܪܐ ܕܝܢ. ܐܗܐ ܝܠܗ تقليد. ܐܝܢܐ ܗܝܟ ܚܕ ܡܢܢ ܠܐ ܡܨܐ ܩܝܬ ܒܝܗ ܣܒܒ ܥܘܡܪܐ ܝܠܗ، ܐܝܟ ܕܐܡܪܚ، listed ܝܠܗ، ܠܐ ܡܨܐ ܩܝܬ ܒܝܗ ܣܒܒ ܡܢ ܚܘܟܡܐ ܝܠܗ. ܩܐ ܒܘܬ ܕܐܢܝ مجوس ܡܘܫܟܚ ܠܗܘܢ ܚܝ̈ܐ ܩܐ ܓܢܝܗܝ، ܕܪܗܘܢ ܚܕܝܐ، ܩܢܝ ܠܗܘܢ حياة ܩܐ ܕܝܗܝ. ܐܝܢܐ ܒܚܙܝܐ ܝܘܚ ܗܝܪܘܕܣ، ܣܒܒ ܙܕܥ ܠܗ ܠعرش ܕܝܗ، ܙܕܥ ܠܗ ܠܡܘܠܟܢܐ ܕܝܗ، ܙܕܥ ܠܗ ܠܫܡܐ ܕܓܢܗ، ܙܕܥ ܠܗ ܠܪܡܘܬܐ ܕܓܢܗ. ܦܝܫܠܗ ܗܘܝܐ ܚܕ ܡܠܟܐ ܐܚܪܢܐ، ܠܝܬܢ، ܐܢܐ ܝܘܢ ܡܠܟܐ ܠܐܟܐ، ܕܐܟܝ ܒܬ ܐܬܐ ܚܕ ܡܠܟܐ ܐܚܪܢܐ؟ ܐܝܢܐ ܠܐ ܝܗܘܐ ܒܝܕܥܝܐ ܗܝܪܘܕܣ ܡܢ غباء ܕܝܗ، ܩܕ ܡܠܟܐ ܡܫܝܚܐ ܠܐ ܝܗܘܐ ܐܬܝܐ ܩܕ ܬܪܨ ܗܘܐ ܡܠܟܘܬܐ ܐܝܟ ܡܠܟܘܬܐ ܕܗܝܪܘܕܣ ܘܕܪ̈ܗܘܡܝܐ ܘܕܩܝܣܪ ܘܕܐܚܪܢܐ ܘܕܝܘܢܝܐ. ܠܐ، ܠܐ. ܘܠܐ ܝܗܘܐ ܐܬܝܐ ܩܕ ܗܘܐ ܐܝܟ Alexander the Great. ܠܐ، ܠܐ. ܡܫܝܚܐ ܐܬܝܐ ܝܗܘܐ ܩܕ ܬܪܨ ܗܘܐ ܚܕܐ ܡܠܟܘܬܐ ܪܫܗ ܝܠܗ ܓܘ ܫܡܝܐ ܘܫܪܝܬܗ ܝܠܗ ܓܘ ܐܪܥܐ. ܗܝ ܡܠܟܘܬܐ ܪܘܚܢܝܬܐ ܕܐܡܝܪܗ ܡܪܢ ܒܦܘܡܗ ܩܕܝܫܐ: ܡܠܟܘܬܝ ܠܐ ܝܠܗ ܡܢ ܕܐܗܐ ܥܠܡܐ. ܩܐ ܒܘܬ ܕܐܗܐ ܙܕܥ ܠܗ ܗܝܪܘܕܣ، ܚܕ ܐܚܪܢܐ ܒܬ ܫܩܠ ܠܗ ܫܘܦܝ. ܐܝܟ ܒܪܢܫܐ ܟܠܢ ܟܐ ܙܕܥܚ، ܟܐ ܙܕܥܚ ܠمناصب ܕܝܢ. ܘܠܐ ܝܗܒܚ ܦܪܣܬ ܩܐ ܐܚܪ̈ܢܐ ܙܐ ܚܕܟܡܐ ܓܗ̈ܐ ܩܕ ܫܩܠܝ مناصب ܕܝܢ. ܣܒܒ ܚܫܒܚ ܐܢܐ ܐܬܐ ܠܝ ܘܐܬܘܢ ܐܚܪܢܐ ܠܐ ܩܝܡܢ ܡܢ ܕܐܗܐ كرسي. ܐܝܢܐ ܐܠܗܐ ܟܐ ܡܩܝܡ ܡܠܟ̈ܐ ܘܟܐ ܡܢܦܠ ܡܠܟ̈ܐ. ܟܐ ܡܩܝܡ ܡܠܟ̈ܐ ܘܟܐ ܡܢܦܠ ܡܠܟ̈ܐ. ܗܘ ܙܕܥ ܠܗ ܠܓܢܗ. ܘܗܠ ܕܗܝ ܕܘܟܐ ܕܙܕܥ ܠܗ، ܠܐ ܐܚܟܝ ܙܕܥ ܠܗ، ܒܐܡܪܐ ܝܠܗ ܫܘܕܪܗ ܦܘܩܕܢܐ ܦܘܠܛ ܠܗ ܩܕ ܝܠ̈ܐ ܙܥܘܪ̈ܐ ܟܠܗ ܒܬ ܦܝܫܝ ܡܘܩܛܠ̈ܐ. 2 ܫܢ̈ܐ ܘܠܬܚܬ. 2 ܫܢ̈ܐ ܘܠܬܚܬ، ܝܥܢܝ ܩܕ ܡܫܝܚܐ ܢܦܠ ܗܘܐ ܓܘܝܗܝ. ܗܕܟܐ ܝܗܘܐ غبي، ܒܚܫܒܐ ܝܗܘܐ ܩܕ ܐܠܗܐ ܠܐ ܦܨܝ ܗܘܐ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܣܒܒ ܓܢܗ ܐܠܗܐ ܝܠܗ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܝܡܢ ܕܗܝܪܘܕܣ ܬܚܡܘܢܐ ܠܐܗܐ ܡܢܕܝ، ܒܐܬܝܐ ܝܠܗ ܦܘܩܕܢܐ ܡܢ ܡܠܐܟܐ ܩܐ ܝܘܣܦ: ܩܘ ܫܩܘܠ ܝܠܐ ܙܥܘܪܐ ܘܠܝܡܗ ܡܪܩ ܠܗܘܢ ܠܡܨܪ. ܘܗܝ عائلة مقدسة، ܗܝ ܟܠܦܬ ܕܟܝܬܐ ܘܩܕܝܫܬܐ، ܗܝ بريئة، ܝܘܣܦ ܕܝܠܗ ܚܕ ܐܢܫܐ ܕܟܝܐ، ܛܠܝܒܐ ܕܡܪܬܝ ܡܪܝܡ. ܘܗܪ ܗܕܟ ܙܐ ܡܪܬܝ ܡܪܝܡ ܒܒܬܘܠܘܬܗ ܘܒܩܕܝܫܘܬܗ ܒܫܩܠܐ ܝܠܗ ܠܕܐܗܐ ܝܠܐ ܡܥܓܒܢܐ. ܐܗܐ ܝܠܐ ܙܥܘܪܐ ܒܛܥܢܗ ܝܢܐ، ܡܪܘܩܗ ܝܢܐ، ܐܝܢܐ ܡܢܗ ܝܢܐ ܠܓܝܘܢ̈ܐ، بلايين ܕܡܠܐܟ̈ܐ. ܟܐ ܣܓܕܝ ܠܗ، ܘܗܘ ܓܘ ܐܘܪܝܐ ܦܝܫܐ ܡܘܬܒܐ ܟܐ ܣܓܕܝ ܠܗ، ܟܐ ܙܕܥܝ ܡܢܗ، ܟܐ ܗܘܝ ܒܪܓܕܐ ܡܢܗ، ܣܒܒ ܐܠܗܐ ܝܠܗ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܩܡ ܐܡܪ ܠܗ ܐܫܥܝܐ ܒܚܙܘܐ ܐܝܡܢ ܕܩܡ ܚܙܐ ܠܗ. So ܗܕܝܐ ܗܪ ܗܘ طفل ܝܠܗ ܕܐܫܥܝܐ ܩܡ ܚܙܐ ܠܗ ܕܡܠܐܟ̈ܐ ܟܠܗ ܡܫܒܘܚܐ ܒܐܡܪܐ: ܩܕܝܫ، ܩܕܝܫ، ܩܕܝܫ ܒܒܐ، ܩܕܝܫ ܒܪܘܢܐ، ܩܕܝܫ ܪܘܚܐ ܕܩܘܕܫܐ. ܗܕܝܐ ܒܪܘܢܐ ܝܢܐ ܠܒܝܫܐ ܐܢܫܘܬܐ ܕܝܗ. So ܗܪ ܟܐ ܣܓܕܝ ܠܗ، ܐܘܦ ܗܘ ܐܢ ܝܗܘܐ ܓܘ ܐܢܫܘܬܐ ܕܝܗ. ܒܬ ܚܙܝܬܘܢ، ܐܡܝܪܗ ܡܪܢ، ܡܠܐܟ̈ܐ ܕܐܠܗܐ ܒܣܝܩܐ ܘܒܨܠܝܐ ܠܟܣ ܒܪܘܢܐ ܕܐܢܫܐ. So ܩܕ ܚܬܡܢ ܗܡܙܡܬܝ، ܩܕ ܐܡܪܢ، ܐܢ ܝܘܚ ܐܚܢܢ ܡܘܚܒ̈ܝ ܟܠܢ ܛܥܘܝܐ ܒܬܪ ܐܠܗܐ، ܫܒܘܩ ܐܙܠܚ ܒܬܪ ܒܗܪܐ. ܫܒܘܩ ܐܙܠܚ ܒܬܪ ܒܗܪܐ، ܠܐ ܒܬܪ ܚܫܟܐ، ظلام، darkness. ܐܝܢܝ ܕܒܬ ܡܡܛܝ ܠܢ، ܟܠܢ ܒܝܕܥܝܐ ܝܘܚ ܠܐܝܟܐ. ܠܐ ܫܒܩܚ ܗܝܟ ܥܕܢܐ ܩܕ ܙܕܘܥܬܐ ܥܒܕܐ ܟܪ ܠܬܚܡܢܝܬ̈ܐ ܕܝܢ ܘܠܩܛܝܬ̈ܐ ܕܝܢ، ܐܠܐ ܗܡܫܐ ܡܬܚ ܣܒܪܢ ܥܠ ܐܠܗܐ. ܐܝܢܝ ܕܐܟܝ ܕܦܘܪܩ ܠܗ ܩܐ ܕܐܢܝ ܕܝܢܐ ܗܘܡܢܐ ܒܫܡܗ، ܩܐ ܕܝܢ ܙܐ ܐܘܦ ܐܚܢܢ ܒܬ ܦܪܩ ܒܫܡܗ ܩܕܝܫܐ. ܐܡܝܢ.